ክርን ሰእዮብ። ሰላም ዐለይኩም። ሐይሳም መተንሴት ክርን ሰእዮብ ዮም 10 አብሪል ሰነት 2024 እግል ዮም ለዳለ አክባር እግል ለቅርቡ ሰልፍ አክባር። እት ሐርብ ትግራይ ለኢሻረከው ዐሳክር ዓይለቶም ከደማት ልትከላም። እት ኤረትርያ ኩሉ ከደማት እብ ረሽወት ገብአ ለትበህለ። ለዐቤ ርእስ አክባር ሰመጥናኩም ተፋሲል ልተላሌ እግልኩም። እት ሐርብ ትግራይ ውላደን ለኢሻረከ ዓይላት እት እዳራት ከደማት እግል ኢርከባ ገብእ ለዐለ አከይ አፍዓል ልተላሌ ክም ሀለ ዒማታት ሐበረው። እብ እዳራት መታብዐት እንዴ ገብአት እተን ውላደን አው አቡሃ እት ሐርብ ትግራይ ለኢሻረከ ዓይለት ለኤረትርዪን ምን መካትብ እግል ልርከቡ ለልሰመሕ እሎም ከደማት እግል ኢልትሀየቦ ክምሰል ትመነዐው ለትረከበት ሐብሬ ተፍህም። እት እዳራት መወዘፊን ለልትሐሰቦ ወዲብ ጀሳሰት ለፍሩራም አንፋር እሱ ዓይለታ ዋልዳ አው አቡሃ እት ሐርብ ትግራይ እግል ኢልሻርክ ለሀርባ እንዴ ትፈረጋ፣ እት ስጅል መደኒ አሻይር እንዴ ገብአተን፣ ከደማት እጅትማዕየት እግል ኢልርከባ መንዓት ክም ህለያ ተአመረ። እብ ፍንቲት እግል ሕክምና ወብዕድ መናበረት እጅትማዕየት እስክ ካርጅ እግል ልሳፍሮ ለጠልቦ ዋልዴን፣ እስክ ጀዋዛት እንዴ ኢገይሶ ምን እዳረት ርሳለት እግል ለአምጽኦ ክምሰል ልጠለብ ምኖም፣ ወልዶም እት ሐርብ ትግራይ እግል ኢልሻርክ ለተሐበዐ ዋልዴን እግል ኢልሳፍሮ ክምሰል ኢልሰመሕ እሎም ልትሀደግ ሀላ። እት ዳክል ወጠን ለነብር ሸዐብ ኤረትርያ ሐቆ እትፋቅየት ሰላም ፕሪቶርያመ ምን ገብእ፣ ምን ከሸት ክምሰል ኢዓረፈ ወዝያድ ኩሉ ዓኢላት ውላድክን ወእግል አንስ ሰብእክን እት ሐርብ ኢሻረከ ለልብል መሰምስ እቡ ልሳጀና ወከደማት እግል ኢልትሀየባ ክምሰል ትመነዐያ ልትአመር። ሸዐብ ኤረትርያ እብ ሐሽም ሸዕብየት እንዴ ትቀሰበ ለአተዩ ሐርብ አድሕድ አቶብየ፣ እብ እትፋቅየት ሰላም ምንመ አክተመ፣ ሐቆለ እትፋቅየት ሸዐብ ኤረትርያ ክም ኢርሄት እሉ እንዴ ልትሐበር ጻንሕ ቱ። እት ኤረትርያ ረሽወት እንዴ ኢትትሀየብ ለልትሀየብ ከደማት እንዴ ልውሕድ መጽእ ክምሰል ሀላ፣ ምን ዳክል ወጠን ለትረከበት ሐብሬ ተአፍህም። ኩሎም መስኡሊን ወእዳርዪን መካትብ ሐሽም ሸዕብየት እት ዳክል ወጠን ምን ሸዐብ ረሽወት ክምሰል ለምደው እንዴ ሐበረው ለዔማታት፣ ለክብድት መንበረት ነብር ለሀለ ሸዐብ ኤረትርያ ላመ ዝያድ ጾር ጋበት እቱ ክምሰል ህሌት ተአመረ። ቅስም ጀዋዛት እግል ዕላጅ ሰፈር ለትሰሜሕ ልጅነት ወውዛረት ዓፍየት፣ ሸሪከት በሐር አልአሕመር ወመክተብ ስጅል መደኒ፣ መካትብ ስጅል መደኒ ዝያድ ረሽወት ለጠልቦ መካትብ ክምቱ፣ ወእለ ፈሳድ እለ እስክ ዲብ መካትብ እዳራት ደዋይሕ ልምድት ክምሰል ህሌት ልትሀደግ። ትራንስፓረንሲ ኢንተርናሽናል ለትትበሀል ፈሳድ ለትታቤዕ መአሰሰት ዐለም፣ እተ አፍገረቱ ተቅሪር፣ እግል ኤረትርያ ምስላ እት ፈሳድ ሽሙማት ለህላየ 20 ደውለት ርክብተ ህሌት። እምበል እሊመ ኤረትርያ እት ደረጀት መንበሮ እግል ዝያድ 15 ሰነት እንዴ ተአኬ ለኢሰረታ ክምሰል ኢተሐሰነት ወሳይቅ ናይለ መነዘመት ለአፍህም። እት እዳረት ብናእ ወመአሰሳት ማልየት ዲቡ እንዴ ረከዘት፣ ክል ሰነት ተቅሪር ለትቀድም መአሰሰት ዐለም፣ እት ኤረትርያ ሽቅል መአሰሳት ለኢትትከበት ኑዕየት እዳረት ክም ህሌት፣ ናይ ሰነት ሜዛንየት እምርት ሰበት ኢኮን፣ እት መአሰሳት ሕኩመት ዝያድ ፈሳድ ክምሰል ልትርኤ፣ እት ክል ሰነት ለትቀድሙ ተቅሪር ለአክድ። ሽቅል መአሰሳት እግሉ በክት ለኢለህይብ ሐሽም ሸዕብየት፣ እት ድወል ፋስዲን ምን ልትረተብ እሙር ቱ እንዴ ቤለው መሐልሊን እቅትሳድ፣ ሐሽም ሸዕብየት ምርት ሜዛንየት ሰበት አለቡ ሸዕብ ኤረትርያ ወምጅተመዕ ዐለም ለኢለአምሩ ማል ብዞሕ ዛምት ክምቱ ለለአሸክክ ኢኮን። ምን ተዕዲን ለልትረከብ ደክል እሙር ተቅሪር ሰበት አለቡ፣ እግል እሊ ኖሱ ፈሳድ ዐባይ ክምሰልቱ እንዴ አሸረው ለመሐልሊን፣ መነዘመት ትራንስፓረንሲ ኢንተርናሽናል ለእብ ሐሽም ሸዕብየት ትትሐከም ለህሌት ኤረትርያ፣ ምን አወላያት 20 ደውለት እት ፈሳድ ምን ትብል አማን ክምታ አከደው። ሐሳብ መተንስየት ክርን ሰእዮብ እግል ዮም ዱሉይ ለዐለ አክባር ዲብላ ታምም ሀላ። ምስል ክርን ሰእዮብ ትልሌኩም ሐሳብ መተንስየትና ዮም 19 አብሪል ሰነት 2024 ጅምዐት ቱ። ክትለነ ዮም በርናምጅና ክልኦት መውዱዕ እንተ ጸበጥነ መጽአምኩም ህሌነ። ሰልፍ፣ ትህመት እስክ መሐከመት ኢሰብተት፣ ሙተሀም በሪእ ቱ እት ሐንቴ ለትብል ርእስ፣ እብ መናሰበት ዮም 14 አብሪል፣ ዮም መዕተቀሊን ኤረትርያ ለዳለ መውዱዕ። ካልኣይ መውዱዕና፣ ጀኣረት ለትኬለመ አፍዓል ጀሪመት እት ሐንቴ ለትብል ርእስ፣ ወሃም ምክኤል ለአዳለዩ ፍንቱይ መውዱዕ። ከአዜ፣ እበ አወላይ መውዱዕና እግል ነአንብት፣ ትህመት አስክ እብ መሐከመት ኢሰብተት፣ ሙተሀም በሪእ ቱ። ትህመት አስክ እብ መሐከመት ኢሰብተት፣ ሙተሀም በሪእ ቱ። መርሐበ ብኩም ሐይሰ መተንስያትና። ትህመት አስክ እብ መሕከመት ኢሰብተት ሙተሀም በሪእ ቱ እት ሐንቴ ለትብል ርእስ፣ እብ መናሰበት ዝክረት 14 አብሪል ዮም መዕተቅሊን ኤረትርያ ለዳለ መውዱዕ እግል ንቀድም እግልኩም ቱ፣ መታብዐትኩም እንሴ። ቀተሉት፣ ዮም 14 አብሪል ሰነት 1992። ቀደም 30 ሰነት አከልሒት ዮም 14 አብሪል ለጀረ ሐደስ። ምን ሐቴ ደዋይሕ አስመረ ለዐለት ውሕደት ዐስከርየት ለትፋገረው አንፋር ዴሽ፣ እብ ፍንቲት ምህመት እግል ቲጊሶ ቱ ለትብል ሐብሬ ምን ተህየበው፣ እት ፎርቶ መዲነት ከረን ምን ዐስከረው ሰለስ ዮም ዋድያም ዐለው። እትለ መዲነት፣ ምስል ጅሃድ ልእስላሚ ዕላቀት ለህሌት እሎም ስላሕ ለቦም አንፋር ርኩባም ህለው። እሎም አንፋር እሎም እግል ልትጸበጦ ለትገብእ ዐመልየት ላዝም እብ መትደጋግ እግል ትግበእ ህሌት እለ ለልብል ተሕዚር ተህየበው። ናይላ መደረት እግል ልስብቦ ቀድሮ ለትበህለው አንፋር አክልሕድ አካናቶም ለለአምሮ ወለልሐብሮ አንፋር ጃሂዚን ክም ህለውመ ተሐበረው። እሎም ለእንዴ ተሐረው ለመጽአው ዐሳክር መብዝሖም ሸባባት ቶም። እብ አሳስላ ተህየበቶም ሐብሬ፣ እግል እት መዲነት ከረን ህለው ለትበህለው ሙጃሂዲን እግል ልዋጅሆ መዳሊቶም አትመመው። ለአካናለ ሙጃሂዲን አምሮ ለትበህለው አንፋር ሸዕብየት፣ ካሰተን ያሲን ለልትበህል እት መዲነት ከረን ድካን ለዐለ እሉ ነፈር፣ ምስለ ነዘመው ጀማዐቱ፣ እት ጽልመት ትከኑንመ ገጾም እንዴ ገልበቦ ለልትሐረኮ፣ እግለ ዐመልየት እግል ልነፍዞ ሕሩይ ለዐለ ዴሽ መርሐ ዐለው። እሉ ኩሉ አከይ አፍዓል ወፋና አብርያ እንዴ ልትሐበክ፣ ሸዐብ መዲነት ከረን ለሕርየት መስሉ ለዐለት 24 ማዮ እግል ለዐይድ ልዳለ ዐለ እት ኢኮን፣ መዲነቱ አከይ አፍዓል ወፋና ልትሐበክ ሀለ ለአመስል ይዐለ። ለዐመልየት እግል ለዐውቱ ሕሩይ ለዐለ ዴሽ፣ እግላ ሙጃሂዲን ቶም ለትበህለው ምዋጥኒን እግል ልጽበጦም፣ ምስላት መዲነት ከረን ለዐለው አንፋር መኻበራት ኒዮ 70 መሬሕ ለዐለት መጅሙዐት እንዴ ትራከበው፣ ሽቅሎም እግል ልንዝሞ ዐለት እሎም፣ ወፍዕለን ክምሰል ወደው። እሊ ያሲን ለልትበህል ኸልፍየቱ፣ ወዲብ እለ መዲነት ቆፎ ወምዶል መጽአ ብዘሕ ምንመ ኢልትአመር፣ ምስል ስካን መዲነት ከረን ሰላም ወመርሐባ ለልብል፣ ወዲብ ምግብ መዲነት ከረን ድካን ሰበት ዐለ እሉ፣ ሰብ አምሩ ወፈተቹ ሕዳም ይዐለው። ያሲን ዲብ ከረን ወሰብ ከረን ሰኒ ትሩድ ሕፍዝ ወድ ዐላ። ሰበቡ ህዬ፣ ዎሮት ምነ ስቱራም አንፋር መኻበራት ሸዕብየት ሰበት ገብአ ቱ። ገጹ እንዴ ገልበበ፣ እግላ ስሜት ጅሃድ ለትሀየበቶም ምዋጥኒን ለትለቀም ወስክ አካናት ለህቶም ልትረከቦ እቱ መርሕ ለዐላ ቱ። ለሙሰልሒን ቶም እንዴ ትበህለው፣ እብ ሐሰት ሐብሬ ህዩባም ለዐለው ዐሳክር፣ ለመደይን፣ መዐልሚን ወመሻይክ ኢኮን ስላሕ እግል ልርከቦ ምስሎም፣ ምን ነፍሶም ለዳፍዕ እቡ መረዊ ከማን ኢረክበው ምስሎም። ስልሐኩም አየ ሀላ? እንዴ ቤለዎም ለአትዕቦም ክም ዐለው፣ ዓኢላት ናይለ ጀሪመት ለጀሬት እቶም መዐልሚን ልሽህዶ። እለ ላሊ እላ ልትሐዘው ለዐለው ኩሎም ክም ጸበጠው፣ እተ እግሎም እግል ትጽበጥ ማጸት ለዐለት ፍንቲት ቅወት ዕስክሪት እት ለዐለት፣ ሐንተ ፎርቶ አዜ እስብዳልየት ሐይሊ ምድሪ ከረን ለህሌት እተ አካን ነስአዎም። ሐሬ፣ ኩሎም እብ ሕበር፣ እት አስመራ ግረ ካልኣይ መርከዝ ፖሊስ ካርሼሊ ለሀላ፣ እብ ወንጀል መርመረ ልትአመር ስጅን አተዎም። ሰሮም፣ አስክ ወርሕ አብሪል ሰነት 1977 እትሊ ስጅን እሊ ዐለው ልትበህል። ምን ቅሩብ ለረአዮም ምንመ አለቡ፣ አክባሮም ላኪን ልትደለ ዐላ። ሐቆ እለ ላኪን ምክራዮም ትቀዌት። እሎም መዋጥኒን እሎም ሙጅሪሚን አው በሪኢን ዐለው እግል ልትበህል መረ ስዱድ ቱ። እግልሚ፣ ሙጅርም አው ኢሙጅርም ለገብአ ልግበእ ነፈር ዓዲ ኢኮን ለልሐክም እቱ። ለገብአ ልግበእ ወድ ሚን አደም ሙጅርም ቱ አው በሪእ ቱ ለለአተብል ቀዋኒን መሕከመት ሀላ። ለተተአስፍ ላኪን፣ መሕከመት እንዴ ኢተህሌ፣ ዎሮት ከከዐለ ኬፉ ክልኤ ምንክቡ እንዴ ጼና፣ እብ ረአዩ እንዴ ለሐክም ርእየት፣ ሕነ ኤረትርዪን ክም ዓዳትነ ለመድናሁ። አዳም ቅድየቱ እብ መሕከመት እንዴ ኢትትርኤ፣ ጀሪም ቱ፣ ሙጅርም ቱ ኢተትብል አው በሪእ ቱ ኢትብል። እትለ ቅድየት እለ ላኪን፣ ሐተ እንዴ ተአከድነ እግል ንበለ ለእንቀድር መስአለት ህሌት። ተቅጠጥፍ ለዐለት ሸዕብየት፣ አከይ አፍዓለ ኖሰ አከልስ ሰበት ተአምር፣ ለእግል ተአስሱ ተሐዘ ለዐለት ንዛም አጅሀሎት ወዲብ ጽልመት ለነብር ሸዐብ እት ኢኮን፣ ዕሉም፣ ፋዜዕ ወፋህም ዲብ ኤረትርያ ምስል ሸዕብየት አካን አለቡ። ሸዕብየት እሎምመ ሰልፍ ምን መዲነት ከረን አረይ ለወዴቶም መዐልሚን ወመሻይኽመ ምን ከለቀት ወድዩ ለዐለት አከይ አፍዓል እብ ፍንቲት ገበይ ለወዴቱ ጀራይም ቱ። እሎም ጅሃድ ለሰሜቶም፣ አምበለ ሸከም አሬምከ፣ ዕመት ሻየሽከ ወሐደበት ወዴከ ለልብል እብ ተሐት ተሐት ለልትሰመዕ ሀገጊት እት ኢኮን፣ ለገበት ትግበእ ጀሪመት ወደው እንዴ ትበህለው ሽኩያም ኢኮን። እመ ማንመ ህዬ ሸዕብየት እሊ ኩሉ ጀራይም እግል ትውዴ ለገበ ልግበእ እስባት አለባ። ለእምበል ለገበት ትግበእ ሸክወት አው ፍርድ ዲብ ጽልመት ትክ ቀኑን ሕገ ጽልመት እንዴ ወዴት፣ ምክራዮም ለአቅዌት መዋጥኒን እስባት ሰበት አለባ በሪኢን ቶም። ወእሊ ኩሉ አከይ አፍዓል ለወዴት ሸዕብየት ህዬ ኖሰ ምጅርመት ተ። ሸዕብየት ተንዚም ምጅርም እርሃቢ እት እንታ፣ እብ ጀሪመት እግል ትሽኬ አው ትህመት እግል ትቀድም፣ ቃኑን ወአክላቅያት ኢሰምሕ እላ። እሊ እት ለዐል ነህድግ እቡ ለህሌነ እብ እስባት እግል ነአክዱ ወሰኒ እግል ልትፋህም እግልነ፣ ቀድየት ቃዲ መሐመድ መራነት ንሱር ንርኤ። ቃዲ መሐመድ መራነት ዎሮት ምነ ሸዕብየት ምን ከደን ዶል አቴት ሐቆ ወሬሕ ወክልኤ ሳምን አቅጠጠፈቱ። እት ዮም 17 ወሬሕ 7 ሰነት 1991 ለትቀጠፋ ቱ። ቃዲ መሐመድ በራነት እለ እብ ሸዕብየት ለትቀጠፈያ ከሰጀነያ ሰልፍ መሰጃኒ ኢኮን። እት ሰነት 1967 ምስል ጀብሀት ተሕሪር ልትዓወን ሰበት ዐለ፣ ወጀብሀት እስክ ዎሮት ምዋጥን ታጅር ሰላዲ እግል ለሀበ ርሳለት ልእከት እቱ ለዐለት፣ እት ምግብ መዲነት ከረን ለርሳለት እት ጂብ ቃእድ መሐመድ በራነት እት ህሌት፣ ክልኦት አንፋር አምን አቶብያ ጸብጠዉ። ቃእድ መሐመድ በራነት እት ጂቡ ለዐለት ርሳለት እት እደ አንፋር አምን አቶብያ ሐቆ ትከሬት፣ መደረተ ለአምር ሰበት ዐለ፣ እግለ ወረቀት ምን ጂቡ እንደ አፍገረያ፣ ክእንደ ማጭራያ ወሐጠያ ወእባ ወስክ መርከዝ ፖሊስ ነስአዉ። እብ አሳስ ምን ቃኑን ጥልያን ለትነስአት ወዲብ መደት ሕክም ሀይለስላሴ ሸቅል ዐለት አርቲኮሊ ጀቺ፣ እብ ማደት 10 ትትአመር ለዐለት ፖሊስ፣ 10 ዮም ተሐቀቀው ምኑ። ቃዲ መሐመድ በራነት ላኪን፣ እለ እንዴ መጨርኮ ለሐጥኮሀ ርሳለት እግልዬ ትከስስ እንዴ ቤለ ሰበት አጽበረዮም፣ እት መሕከመት ቀደመ። መሕከመት ህዬ ካፊ እስባት እንዴ አለበ፣ ምስል ጀብሀት እንተ ኢቴለቱ። ላኪን፣ ምስል አንፋር አምን ኢተዓወንከ እንዴ ቴለቱ ሰነት ፈርደቱ። እት ከረን ዲብ ዐድ ዕቅብ ለዐለ ስጅን ዲቡ ሰነት ሰጀነ ወምኑ ክም አትመመው ሐቆ ሰነት ፈግረ። ሐቆ እላመ እብ ሕድ ለትመስል መሰለት ጸበጠ ወዲብ መሐከመት ቀደመ ወፈግረ። ለሸዕብየት አቅተጠፈቱ ተ እቅትጣፍ ላኪን ለምኑ ይአቅበላቱ። እብለ ገበይ ለቃዲ መሐመድ በራነት ቀጠፈ እባ፣ ብዝሓም ወለ ዲብ ተእሲስ ወክድመት ሸዕብየት ለዐለው እንዴ ኢተርፎ ቅጡፋም እባቶም። ገሌሆም አንፋር እለ ቅድየት ቅድየት አምን ወጠን ሰበት ተ፣ እት መሕከመት ለተአቀርብ ኢኮን ለልብሎ ህለው። እሊ ላኪን፣ በዲር አዳም እግል ሸዕብየት ሰኒ እንዴ ኢለአምረ አማን ለመስሉ ለዐለ። ዮም ላኪን፣ ዝያድ ሸዕብየት እግል ወጠን ወምዋጥን እት ብቆል ለከረ ክም አለቡ፣ እግል ኩሉ ዋድሕ ሀላ። ለሐቆ ቃዲ መሐመድ በራነት ምን ከረን ሰልፍ ለትቀጠፈው ዑለማእ ዲን እሎም ለተሉ ሰማን ዓልም ዐለው። እለ ዮም 14 አብሪል ዮም አልሙዕተቀል አልኤረትሪ እንዴ እንቤ ለእንዘክራ፣ እሎም ሰማን መዐልሚን ሰልፍ ለትቀጠፈው እታተ ኢኮን፣ ምን ኩለ ኤረትርያ አላፍ እሎም ቅጡፋም ቶም። አስማይ ናይለ ሰልፍ ምን ከረን ለትቀጠፈው ህዬ፣ አወላይ፣ እስታዝ እብራሂም ጅምዕ ሓምድ፣ ምና ሰልፍ እሰነት 1972 ለትቀጠፈው መዐልሚን ቱ። እስታዝ እብራሂም ጅምዕ፣ ሐሬ ሰነት 1974 ወልዱ ዐብደልወሃብ ወድ 18 ሰነት እት እንቱ ትቀጠፈ። እስታዝ እብራሂም እብ ሒለት ምን ቤቱ ልትነሰእ እት ሀላ፣ ምኒራ ወለቱ እብ ሰበብ እቅትጣፍ አቡሃ ለአታየ ሕማም እቡ ትወፌት። ካልድ ወድ እስታዝ እብራሂም ጅሜዕ ህዬ፣ ዐብደልወሃብ ሕዉ ክም ቀጠፈ፣ ለዶል ለደንገጸያ ክመ ናይ አሚራ እብ ድንጋጽ ሐመ ከትወፋ። ካልኣይ፣ እስታዝ ዐብዱረሕማን ዐሊ አምሐራይ። ዎሮት ምነ እት መዐሀድ ዐንሰበ ዋዝንተ ለደርሰው፣ ሐሬ ካርጅ እንዴ ጌሰ ድራሰቱ ለአተላላ፣ ወሐቆ ትከረጀ ሸዐቡ እግል ልክደም እት ተማኒናት ዐዱ ለአቅበላቱ። ሳልሳይ፣ እስታዝ ዐብደልዐሊም ሼክ መሐመድ ዐሊ ዘርኦም። እስታዝ ዐብደልዐሊም ወልዱ እግለ እት ስቲናት መዐሀድ ዐንሰበ ዋዝንተ ለአሰሰ፣ እግል ደረሳሁ አስክ እት ሖጸ ለአከትብ ለዐለ፣ እት አርድ ሰንሒት ዎሮት ምነ እሕትራም ለቦም መዐልሚን ወመሻይክ ቱ። ዐብደልዐሊም መሐመድ ዐሊ ዘርኦም፣ እት ሰነት 1960 ለትወለደ፣ ወእት ሰነት 1977 እት ስዑድያ ምንሐት ተዕሊም ለረክበ፣ ድራሰቱ ክም አትመመ፣ እት ሰነት 1987 አስክ ለዐበ እተ መዲነት ከረን እንዴ አቅበለ፣ ሸዐቡ እት ከድም አስክ ዮም እቅትጣፉ ነብር ዐለ። ራብዓይ፣ እስታዝ ዐሊ ሐሰን እዙዝ፣ እት አግዳም ሕሊል ዐንሰበ እት ጋም ዲብ ሰነት 1953 ትወለደ። እስታዝ ዐሊ ሐሰን እዙዝ ዎሮት ምን ጠለበት ሼክ መሐመድ ዐሊ ዘርኦም ቱ። ዲብ ስዑድያ ምን ሐድ ተዕሊም ለረክበ ወእንዴ ደርሰ፣ እት ሰነት 1982 ኤረትርያ አቅበለ ወሸዕቡ ከድም ለዐለ እስታዝ ቱ። ሓምሳይ፣ እስታዝ አቡበከር መሐመድ ኖር ጅሜ፣ እት ሰነት 1985 ምን መዲነት ርያድ ስዑድያ ተዕሊሙ እንዴ አክመለ አቅበለ። ወዲብ ሰነት 1987 ካልእ ዶል ማጅስቴር ለሐደረ። ልትቀጠፍ እት ሀላ እት መሐድ ዐንሰበ ዋዝንተት ለአደርስ ዐለ። ሳድስ፣ እስታዝ እብራሂም ማልክ ዐሊ በኪት መይበቶት። እት ሰነት 1983 ምን ስዑድያ እብ ቃኑን ትከረጃ። እት ሰማኒናት ኤረትርያ አቅበላ። እት ዮም 14 አብሪል 1992 እብ ሸዕብየት እንዴ ልትቀጠፍ እት መሐድ ዐንሰበ ዋዝንተት ለአደርስ ዐለ። ሳብዓይ፣ እስታዝ መሐመድ ጣሂር ሓምድ ኡክድ፣ እት ሱዳን ወምስር ሐቆለ ተዐለመ፣ እት ሰነት 1987 ዐዱ አቅበለ ወሸዐቡ ከድም ዐለ። ሳምናይ፣ እስታዝ መሐመድ ሓምድ ዑስማን እድሪስ ሃኪን፣ እት ሰነት 1982 ምን ስዑድያ ሐቆለ ትከረጃ፣ ዐዱ አቅበለ ወሸዐቡ ከድም ዐለ። ሓይሳም መተንስየትነ፣ ትህመት አስክ እብ መሕከመት ኢሰብተት፣ ምታም በሪእ ቱ እት ሐንቴ ለትብል አርእስ፣ መናሰበት 14 አብሪል ዱሉ ለዐለ መውዱዕ ዲብለ ታምም ሀላ። መታብዐትኩም ንሐመድ። ኬረን ሰእዮብ። መርሐበ ብኩም ሓይሳም መተንስየትነ። ምን እሊ እንዴ አትሌና፣ መላይነ ዋብ ምክኤል ለአዳለዩ ጀኣረት ለትኬለመ አፍዓል ጀሪመት እት ሐንቴ ለትብለ ረኢስ ለአዳለ ፍንቱይ መውዱዕ እግል ንቀድም እግልኩም ቱ፣ መታብዐትኩም እንሴ። ጀኣረት ለትኬለመ አፍዓል ጀሪመት። ሐሽም ሸዕብየት ወ90 ወ80 ወ70 ሰነት ደገልል ሰጅና። ውላድ 10 አው 14 ሰነት አግሩዝ ሰጅና ወለዐዝብ ሀላ። ዐድ ፍላን ዲብ ወልዶም አው አቡሆም ፍራሽ ኢትውደው ቤለዮም። እግል ብዝሓት ዓኢላት ኤረትርያ፣ ውላድኩም አው አቡኩም ምን ዐስከርየት ተሐበዐ እንዴ ቤለዮም፣ አብያቶም እንዴ አብአ ምኖም፣ አዳም መናበረቱ እግል ኢልሳይር ለሐሽም፣ እት ክል አካን ዴሽ እንዴ ከረ፣ ምን አካን እት አካን እክል ወሐሊብ፣ ማይ ወዕጨይ እግል ኢልሕለፍ መንዐ ለልብል ከበር፣ ዲብ ቀበት ምጅተማዕ ኤረትርያ ምነ ክል ዶል ለልትሰመዕ ቱ። እሊ ኩሉ ዲብ ረአስ ኤረትርይን ለጀረ ወጀሬ ለሀለ ጀራይም፣ ምስለ ዲብ ዐለም እብ ጀራይሞም ለልትአመሮ ሜርሐት ምን ለአትመጣውሩ ኩሉ ረአሱ፣ ጀራይም ቃይድ ሐሽም ሸዕብየት ለልሳነኖ አለቡ። እግልሚ ተ ላኪን እለ ኩለ ጃረት? ጀራይም እስያስ፣ እት ረአስ ሸዕብ ኤረትርያ መበገሲ ናዩ ጃረት ሌጠ ሰበት ተ፣ እክል እሊ ጀራይም እግልሚ ለአጀርዩ ሀላ ለልብል ሰኣል በሊስ እግል ልትረከብ እሉ ስዱድ ቱ። እሊ ሰኣል እሊ እግል ልብለሶ ለቀድሮ ዕለማ ዕልም ነፍስ ሌጠ ቶም። ሰብ መቅደረት ዕልም ነፍስ ክም እሊ ሜርሓይ ሐሽም ሸዕብየት ጠባዬዕ ለቦም፣ ወእብ ዐዛብ ናይ አዳም ለልትራይሖ እብ ጀኣረት ወሱፎም። ጃኢር ደረጀት ራሐቱ ሐሰብ ላለ ለጀሩይ ጀራይም ሰበት ዘይድ፣ ጃኢሪን ላቶም ሜርሐት እት ረአስ እግሩዝ፣ አንሳት ወደገልል ጀራይም ዶል ለአጀሩ ዝያድ ክም ለትራይሖ ለሰብ መቅደረት እተ ለወዱ ድራሰት ለአክዶም። እሎም አንፋር እሎም፣ ሐቴ፣ ረሕመት እንሳንየት ወመትደጋግ፣ ክልኤ፣ ረሕመት እንሳንየት ወዐድል፣ ሰለስ፣ ፍርስነት ወአማነት፣ ወአርበዕ፣ ሕሽመት እንሳንየት ወጠባይዕ ከፎ ክም ለአስተክዱመን እብ ሐት-ሐቴ እግል ንርአየን ቱ። ሐቴ፣ ረሕመት እንሳንየት ወመትደጋግ። ውላድ ሚን አድም ለነስኡ ቀራራት በህለት፣ እት ረአስ ውላድ ሚን አደም ወብዕድ መክሉቅ ለቦም ተ መንፈዐት ወእግል ለሰቡበ ለቀድሮ መደረት እንዴ ደገገው ወሐስበው ቱ ለነስእወ። እብ መረድ ጀኣረት ለትደመዐው አንፋር ላኪን፣ ለነስእወ ከጥወት እብ መትደጋግ ወረሕመት እንሳንየት ኢኮን ለነስእወ። እሊ ሕሽሞታት እሊ እንዴ ኬደው ህዬ፣ ምን ገበይ ደሐን ወሰኔት ለሻክፋ ከጥዋት እንዴ ልተብዖ ልትረአው። ረሕመት ለለቦም አንፋር፣ አዳም ምን መይት፣ ምን ወጄዕ ወምን ለሐዝን ኩሉ ረእሱ አሰፍ አለቦም። አሰፍ አለቦም ሌጠ እንዴ ኢገብእ፣ አክለ አዳም ሞተ ወተዐዘበ ዝያድ ልትረይሖ። ክእነ ሰበት ገብአት ህዬ፣ ሜርሐት ሐሽም ሸዕብየት ኤረትርዪን እት በሐር ታውቃም እት እንቶም ሄሰት ለወደው። ኤረትርያ ጀሀነብ እንዴ ገብአት እቶም ለሀርበው፣ ወእት ገበይ ሰሐረ ወበሐር ለሞተው፣ ዋልዴኖም ፍራሽ እግል ኢልውደው ለመንዖ እቡ ሰበብ፣ እብሊ ረሕመት ለአለቡ ጠባዬዕ ድምዓም ሰበት ገብአው ቶም። ክልኤ፣ ረሕመት እንሳንየት ወዐዳለት። ዲመ ምን ጀኣረት ሰበት ልትበገሶ ቀራራቶም ዓድል ኢኮን። ዐድል ወጀኣረት ህዬ ፍሖ ወብሶት ቶም። ጃኢሪን እብ ዐድል ለልትሰአል ነፈር ዶል ልርኡ፣ ዛር ናይ ቅተል ቀንጽ እቶም። ዐድል አሳሱ አማን ወሳወዮት ለአትሐዝዩ ሐቂቀት ቱ። ጀኣረት ለልትነፈዕ አንፋር ላኪን፣ አማን ለአወላይት ቄትላይቶም ተ። እብ ዐድል ሐቆ ፈርደው ለመይት አዳም ሰበት ኢልህሌ፣ ለመይት ወለተዐዘብ አዳም ሐቆ ይሀላ፣ ጃኢሪን እግል ልንበሮ ሰበት ኢቀድሮ፣ ዐድል እንዴ ትከየደ፣ ዝልም እግል ለአንተሽር ቱ ለተርሆ። ሰለስ፣ ሐጠር ወደማነት ኖስ። ጃኢሪን ሐጠር ወደማነት ኖስ አለቦም። ፈርሀት ዲመ ዕላመቶም ተ። እት ዐዛብ አዳም ፍሩራም ሰበት ቶም፣ ዲመ እብ አዳም እቡያም ክም ቶም ለአምሮ። ለገብአ ልግበእ ነፈር ልሸከኮ። ገሌ ገብእ እግል ልውዴኒ ቱ ልብሎ። ወኖስ ኖሶምመ ዲብ ሕድ ደማን አለቦም ወአክል ዲብ ፈርሆ ነብሮ። ጃኢሪን ለገብአት ሓጀት ተፈርሆም። ለስኒን እንዴ ልትሸከኮ ለነብሮ እቡ ጠባዬዕ ህዬ ፈርሀት ከለቀቶም። ሰኒ ፍጁዓም ሰበት ቶም፣ ደለአሉ ረአው እብ ዕምር ለትቀደመው አንስ ወሰብ ደገልል ወአግሩዝ እንዴ ኢፈንቱ፣ አዳም እት ለዐዝቦ ልትረአው። አዳም ዶል ለዐዝቦ ራሐት ሰበት እበ ልሽዕሮ፣ አከለት ክመ ሰብ መከደራት ልትደውረሮ። ወአርበዕ፣ ሕሽመት እንሳንየት ወጠቢዐት። ፈልፈሰት ቀዳሚት ናይ ግሪክ በህለት ዮናን እብ ፍንቲት ፈልፈሰት አርስቶቴል፣ አዳም እት ምግብ ክልኦት ጠረፍ ለሀላ ምግብ እት ኦሮት እንክር እግል ኢልትደለል ለለአቀድር ናይ ሜዛን መቅደረት ቡ ትብል። ሐጠር ወህበት ቱ። ሐጠር መረ ዜደ ምን ገብእ እት ፈውደት ወመረ ሐደ ምን ገብእ እት ፍጃዕ ልትበደል ልትበህል። ፈልፈሰት ዩናንይን ሐጠር፣ ሐጠር እግል ልግበእ ምግባይ ቃኑን ሐቆ ተበዐቱ ትብል። ጃኢሪን እበ ቅባእ ወመግሀፍ ስልጠት ዕውራም ሰበት ቶም፣ ምን ገሮቦም ሰልፍ ለልትደመዕ ሙክ ቱ። እብሊ ፍንጌ ገፈፍ ወብላቅ እግል ልፈርጎ ሰበት ኢቀድሮ፣ ሐቴ ሰበት ኢፈጥኖ ህዬ፣ መክሉቅ እንዴ ለአፈኑ ልትረአው። ሐሳብ መተንስየትነ፣ ጀኣረት ለትኬለመ አፍዓል ጀሪመት እት ሐንቴ ለትብል ርእስ፣ ወሃም ምክኤል አዳለዩ ፍንቱይ መውዱዕ ቱ ለትሰመ ጸንሐኩም ወዲብላ ታምም ሀላ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።